ວັດກໍເຂົ້າ ເຫຼົ້າກໍກິນ ບຸນກໍທຳ ກຳກໍສ້າງ. ໄປຄ່ະ ຊ່ວງນີ້ມີງານປິດທອງຝັງລູກນິມິດ ກໍພາກັນໄປເຮັດບຸນກ່ອນເນາະຄ່ະເນາະ. ປາດ ໃນຮອບເກືອບ 10 ປີເລີຍເດ້ຄ່ະ ທີ່ໄດ້ມາປິດທອງຝັງລູກນິມິດແບບນີ້. ໄປຢູ່ເກົາຫຼີມາກໍເກືອບ 8 ປີ ອັນນີ້ຄືຄັ້ງແລກເລີຍທີ່ໄດ້ໄປເຮັດບຸນປິດທອງຝັງລູກນິມິດ. ວັດທີ່ແໝ່ມໄປນີ້ກໍຄືຢູ່ໃນບ້ານໜອງແຈ້ງໃຫຍ່ເດີຄ່ະ ຢູ່ອຳເພີບົວໃຫຍ່ຄ່ະ. ເຂົ້າມາໃນງານກໍ ໂອ້ໂຫ ທຸກຄົນຂາ ເພິ່ນຈັດໄດ້ສວຍງາມສຸດໆເລີຍຄ່ະ. ຂອງກິນກໍຫຼາຍ ຂອງຫຼິ້ນເດັກນ້ອຍກໍຫຼາຍຄ່ະທຸກຄົນ ຫຼາຍແຮງ. ຕອນໄປກໍພາກັນໄປຮອດຕັ້ງແຕ່ຫົວເວັນເນາະຄ່ະ ບໍ່ທັນໄດ້ມືດປານໃດ. ເບິ່ງເພິ່ນຈັດປະດັບປະດາຄືສວຍມາກ. ຕອນກາງຄືນນີ້ກໍຕິດໄຟແບບສວຍງາມເລີຍຄ່ະ. ຄລິບນີ້ກໍອາດຊິຍາວແດ່ເດີຄ່ະ ເພາະວ່າແມ່ເກັບບັນຍາກາດພາຍໃນວັດມາໃຫ້ເບິ່ງໃນຄລິບດຽວເລີຍ. ເບິ່ງທຸກຄົນຂາ ເບິ່ງຄວາມປະນີດຂອງເພິ່ນ ອຸ້ຍ ສວຍງາມມາກ. ແລ້ວເບິ່ງເວລາຕອນໂດນລົງນະ ອັນນີ້ເພິ່ນເອີ້ນວ່າອີ່ຫຍັງ ແມ່ກໍຈຳບໍ່ໄດ້ແລ້ວ ນຶກບໍ່ອອກແລ້ວຄ່ະ ນຶກຈັ່ງໃດກໍນຶກບໍ່ອອກ. ເພິ່ນຈັດເປັນຊຸມທາງເດີນເຂົ້າໄປແບບນີ້ຄ່ະ ແລ້ວກໍມີໄຟປະດັບປະດາຄືສວຍມາກ. ມື້ນີ້ກໍໄປກັນທັງຄອບຄົວເລີຍ ໄປກັບຄຸນນາຍແມ່ ນ້ອງໂມເດວ ແລ້ວກໍນ້ອງໂຕໂນ່. ໄປເຖິງງານກໍປະມານເກືອບ 4 ໂມງ 5 ໂມງແລ້ວລະຄ່ະ. ຄົນກໍເລີ່ມທະຍອຍມາ ຄົນເລີ່ມຫຼາຍຄັກ. ອຸ້ຍ ແມ່ນຖືກໃຈອັນຕົງນີ້ມາກເລີຍ ຈັກເຂົາເອີ້ນວ່າອີ່ຫຍັງເນາະຄ່ະ ຜູ້ໃດຈຳໄດ້ກໍເມັ້ນບອກແໝ່ມແດ່ເດີ. ນີ້ຂະໜາດຍັງບໍ່ຄ່ຳປານໃດເດີຄ່ະ ຄົນເລີ່ມທະຍອຍມາຫຼາຍແລ້ວຈ້າ. ສະຖານທີ່ໃນວັດຄືກວ້າງຂວາງມາກທຸກຄົນຈ້າ. ຊ່ວງນີ້ໃນໂຄລາດນະ ມີວັດທີ່ປິດທອງຝັງລູກນິມິດນະຫຼາຍໆວັດເດີຄ່ະ ແຕ່ວ່າກໍມີແຕ່ຢູ່ໄກໆຈາກບ້ານແໝ່ມ. ອັນນີ້ຄືຢູ່ໃກ້ບ້ານແໝ່ມທີ່ສຸດແລ້ວຄ່ະ. ບອກເລີຍວ່າໂບດເພິ່ນຄືງາມໆ ທຸກຄົນຈ້າ ສີທອງເຫຼືອງອາລ່າມເລີຍລະຄ່ະ. ບ້ານໜອງແຈ້ງໃຫຍ່ນີ້ກໍເປັນບ້ານໃຫຍ່ບ້ານໜຶ່ງເດີຄ່ະ. ທຸກຄົນເບິ່ງໂບດຂອງເພິ່ນນະ ເວລາຕອນກາງຄືນໂດນໄຟນະ ຄືສວຍມາກ. ຫຼັງຈາກທີ່ຊົມບັນຍາກາດໃນວັດສັກພັກໜຶ່ງແລ້ວ ແມ່ກໍໄປບູຊາເອົາທູບເອົາທຽນເອົາທອງເປວເນາະຄ່ະ. ໄປຮອບນີ້ກໍຄືອີ່ມບຸນສຸດໆເລີຍຄ່ະທຸກຄົນຂາ. ໂອ້ ໄດ້ເຮັດບຸນ ນີ້ບູຊາມາແລ້ວຄ່ະທຸກຄົນຂາ ກໍໄດ້ມາຄົນລະອັນແບບນີ້ ຄົນລະຊຸດແບບນີ້ເລີຍຈ້າ. ກ່ອນທີ່ຈະເຂົ້າໄປໃນໂບດ ເຮົາກໍຕ້ອງມາຂຽນຊື່ຂຽນຫຍັງໃຫ້ລຽບຮ້ອຍກ່ອນຄ່ະທຸກຄົນຂາ. ເພິ່ນຈະມີສະໝຸດດິນສໍມາໃຫ້ແບບນີ້ເລີຍຄ່ະ ແລ້ວກໍຂຽນຊື່ນາມສະກຸນເຮົາລົງໄປເນາະຄ່ະເນາະ. ຈິງໆກໍໄປປິດທອງມາຫຼາຍທີ່ ແຕ່ວ່າແມ່ບໍ່ເຄີຍຂຽນນະ ອັນນີ້ຄືຄັ້ງແລກທີ່ຂຽນລົງໄປແບບນີ້. ສ່ວນມາກຈະຂຽນຕອນທີ່ຖວາຍໂລງສົບມາກກວ່າເນາະຄ່ະ. ອັນນີ້ກໍເປັນຄັ້ງແລກຂອງແໝ່ມເດີຄ່ະ ທີ່ວ່າຂຽນຊື່ນາມສະກຸນລົງໄປນຳ. ຂຽນຊື່ຕົວເອງເສັດແລ້ວກໍແອບຂຽນຊື່ຜູ້ຊາຍລົງໄປນິດໜຶ່ງເນາະຄ່ະທຸກຄົນ. ຂຽນມືດຽວກໍບໍ່ຖະໜັດທຸກຄົນຂາ ເພາະວ່າມືໜຶ່ງຖືກ້ອງເນາະຄ່ະ ມັນບໍ່ມີມືທີ່ຊິຈັບສະໝຸດທຸກຄົນຂາ ມັນກໍເລີຍເລື່ອນໄປເລື່ອນມາ ລາຍມືກໍເລີຍເປັນໄກ່ເຂ່ຍແບບນີ້ລະຄ່ະ. ຂຽນຊື່ເສັດສັບລຽບຮ້ອຍ ເຮົາກໍເດີນເຂົ້າໄປໃນໂບດກັນເລີຍຄ່ະ. ໂອ້ໂຫ ໂບດຄືສວຍມາກ. ຫຼາຍປີແລ້ວເດ້ຄ່ະ ທີ່ບໍ່ໄດ້ເຮັດບຸນປິດທອງຝັງລູກນິມິດ ກໍເລີຍຕ້ອງເຂົ້າໄປຖາມຄົນທີ່ເພິ່ນດູແລກ່ອນວ່າເຮົາຕ້ອງເຮັດແບບໃດແບບໃດເນາະຄ່ະ ໃຫ້ໃສ່ຕົງໃດກ່ອນ ໃຫ້ປິດຕົງໃດກ່ອນ ໃຫ້ວົນໄປທາງຂວາຫຼືທາງຊ້າຍກ່ອນ ແມ່ກໍຖາມມາໝົດເລີຍຄ່ະ. ຂັ້ນຕອນຕ່າງໆກໍເຮັດຕາມທີ່ເພິ່ນບອກເນາະຄ່ະ ຕ້ອງເຂົ້າໄປໃນໂບດກ່ອນ. ທັງຢາກຖ່າຍຄລິບ ທັງຢາກເຮັດບຸນທຸກຄົນເອີຍ ຄົນກໍຫຼາຍຄັກ ຄລິບອາດຊິບໍ່ດີເທົ່າທີ່ຄວນເດີຄ່ະ. ຫຼັງຈາກທີ່ເຮົາໄດ້ປິດທອງລູກນິມິດລູກແລກແລ້ວ ເຮົາກໍໄປຜູກແຂນຈັກໜ້ອຍຄ່ະ ຜູກແຂນ ລົດນ້ຳມົນເພື່ອເປັນສິລິມົງຄົນແກ່ຕົວເຮົາເອງຈ້າ. ຖືກນ້ຳມົນບໍ່ຮ້ອນເດີຄ່ະທຸກຄົນຂາ ເຢັນສະບາຍສຸດໆເລີຍຈ້າ. ໄປທຳບຸນກໍອີ່ມບຸນໄປຕາມໆກັນເລີຍຄ່ະທຸກຄົນຂາ ໄດ້ໄປທ່ຽວ ໄດ້ໄປທຳບຸນ ໄດ້ໄປຖ່າຍຄລິບພ້ອມທຸກຄົນຂາ ຄົບເລີຍຈ້າ. ຫຼັງຈາກທີ່ຂຶ້ນໄປເທິງໂບດແລ້ວ ເຮົາກໍລົງມາປິດທອງຕາມທີ່ເພິ່ນບອກໄວ້ເລີຍຄ່ະ. ຄົນອື່ນອ່ານຫຼືເປົ່າບໍ່ຮູ້ນະ ແຕ່ວ່າແມ່ມອ່ານຕາມທີ່ເພິ່ນຕິດໄວ້ທຸກລູກເລີຍຄ່ະ. ລູກນິມິດລູກໃດແມ່ມອ່ານໝົດກ່ອນທີ່ຊິປິດທອງເນາະຄ່ະ. ແມ່ມມັກຄລິບຕອນທີ່ປິດທອງມາກເລີຍຄ່ະທຸກຄົນຂາ. ນີ້ເຫັນບໍ່ ສວຍງາມມາກເລີຍຈ້າ. ລູກນິມິດນີ້ເຫຼືອງອາລ່າມເລີຍຄ່ະທຸກຄົນຂາ ເບິ່ງກໍຮູ້ແລ້ວວ່າມີຄົນມາເຮັດບຸນຫຼາຍຄັກ. ເພິ່ນບອກວ່າຫຼັງຈາກທີ່ຂຶ້ນໄປເທິງໂບດແລ້ວ ລົງມາກໍໃຫ້ວົນຊ້າຍເນາະຄ່ະ. ໄດ້ຖ່າຍຮູບຕົວເອງໄວ້ນິດດຽວເນາະຄ່ະ ເພາະວ່າເອົາຂາຕັ້ງກ້ອງໄປຢູ່ ແຕ່ຄົນມັນຫຼາຍແຮງທຸກຄົນຈ້າ. ສ່ວນມາກຈະເປັນຮູບຄຸນນາຍແມ່ ແລ້ວກໍນ້ອງໂມເດວເດີຄ່ະ. ນີ້ທາງວັດເພິ່ນມີເຈີມໜ້ານະໜ້າທອງໃຫ້ພ້ອມເດີຄ່ະ. ເຮົາຈະພາດໄດ້ໄງ ໄປເຈີມນະໜ້າທອງມາແລ້ວ ຂໍໃຫ້ດັງ ຂໍໃຫ້ປັງ ຂໍໃຫ້ຊື່ສຽງໂດ່ງດັງ ມີຄົນຮັກ ມີຄົນມັກເຮົາຫຼາຍໆ ເຮັງໆປັງໆ ດັງຍິ່ງກວ່າຜູ້ອີກເດີ ສາທຸ. ອັນນີ້ກໍເປັນຄັ້ງແລກຂອງແມ່ເໝືອນກັນເດີຄ່ະ ທີ່ໄດ້ມາເຈີມໜ້ານະໜ້າທອງແບບນີ້. ແມ່ນີ້ສາຍມູຄົນໜຶ່ງເລີຍເດີ ໝ່ອງໃດດີຊ່ວຍເມັ້ນບອກແມ່ແດ່ເດີຄ່ະ. ໄປເຮັດມາແລ້ວກໍໂອເຄຢູ່ເດ້ຄ່ະທຸກຄົນຂາ ເປັນຄວາມເຊື່ອສ່ວນບຸກຄົນເດີຄ່ະ ແຕ່ວ່າສຳລັບແມ່ນີ້ເຊື່ອເລື່ອງແບບນີ້ມາກເລີຍຄ່ະ. ຫຼັງຈາກທີ່ຫຼວງພໍ່ເພິ່ນເຈີມໜ້າມາແລ້ວ ເພິ່ນກໍຫົດນ້ຳມົນໃຫ້ພ້ອມຄ່ະ. ສາທຸ ເຮັງໆປັງໆ ເຮັດອີ່ຫຍັງກໍຂໍໃຫ້ລ່ຳລວຍ ເງິນທອງໄຫຼມາ ສາທຸ. ຂໍໃຫ້ຄອບຄົວຢູ່ເຢັນເປັນສຸກ ມີແຕ່ຄວາມສຸກຄວາມຈະເລີນ ເງິນທອງໄຫຼມາເທມາ ລ່ຳລວຍເດີ ສາທຸ. ມີຄົນມາຕໍ່ແຖວເຈີມໜ້າຄືເຍອະມາກທຸກຄົນຈ້າ ຄົນຫຼາຍແຮງ. ບ້ານແມ່ກໍຄືເຈີມທຸກຄົນເລີຍຄ່ະ ບໍ່ວ່າຈະເປັນນ້ອງໂມເດວ ນ້ອງໂຕໂນ່ ຄຸນຍາຍສົມຫວັງ ແລ້ວກໍຕົວແມ່ເອງ. ແລ້ວແມ່ຊິຖ່າຍບັນຍາກາດພາຍໃນງານໃຫ້ເບິ່ງເດີຄ່ະ. ເສັດຈາກເຈີມໜ້າແລ້ວ ເຮົາກໍໄປທຳບຸນໃສ່ບາດພະປະຈຳວັນເກີດເດີຄ່ະ. ທາງວັດເພິ່ນຈັດຕຽມໄວ້ໃຫ້ຄົບທຸກຢ່າງເລີຍຄ່ະທຸກຄົນຂາ. ອັນນີ້ກໍເປັນປະເພນີທີ່ສືບສານກັນມານານສຳລັບຄົນໄທເຮົາເນາະຄ່ະ ປິດທອງຝັງລູກນິມິດ. ອັນນີ້ຄືມີມາຍາວນານມາກທຸກຄົນຈ້າ. ແຕ່ວ່າຕໍ່ໄປໃນອະນາຄົດນະ ຊິມີຄົນເຮັດ ຊິມີຄົນສືບສານແບບນີ້ບໍ່ບຸ? ສຳລັບຕົວແມ່ແລ້ວນະ ຄົນເຖົ້າ ຄົນເກົ່າ ຄົນແກ່ນະ ທຸກຄົນຂາ ເພິ່ນພາເຮັດຢູ່ ແຕ່ວ່າອະນາຄົດບໍ່ຮູ້ຄືກັນ. ແຕ່ແມ່ນະບໍ່ຢາກໃຫ້ສິ່ງເຫຼົ່ານີ້ຫາຍໄປເລີຍຄ່ະ ຢາກໃຫ້ສືບສານກັນໄປນານໆ 100 ປີ 1000 ປີ. ລູກນິມິດທັງໝົດກໍມີຢູ່ເກົ້າລູກເດີຄ່ະທຸກຄົນຂາ ເຮົາກໍຕິດຄົບທຸກເກົ້າລູກເລີຍ. ແມ່ກໍໃຊ້ເວລາໃນການປິດທອງນີ້ຄືນານເໝືອນກັນ ເພາະວ່າແມ່ຖ່າຍຄລິບໄປນຳເນາະຄ່ະ. ມາເຖິງຕົງຖວາຍໂລງສົບ ແມ່ກໍໄປຖວາຍນຳເພິ່ນເດີ. ຂຽນຊື່ນາມສະກຸນຂອງເຮົາລົງ ແລ້ວຢາກຊິບອກວ່າທຸກຄົນ ຂຽນນາມສະກຸນເຈົ້າຂອງຜິດ. ບໍ່ແມ່ນຂຽນຜິດດອກ ມັນຟ້າວ ແລ້ວຄືແບບວ່າລືມຂຽນໄປຕົວໜຶ່ງ. ໂອ້ຍ ຈະບ້າ ອາການກໍຄືຊິໜັກເຕີບຢູ່ຄ່ະ ຂຽນຮອດນາມສະກຸນເຈົ້າຂອງບໍ່ຖືກນີ້ກໍຄືໜັກເຕີບຢູ່. ສ່ວນອັນນີ້ຄືແຜ່ນພັດທະສີມາແມ່ນບໍ່ຄະ? ແມ່ເວົ້າຖືກບໍ່ຄະທຸກຄົນຄະ? ແມ່ກໍບໍ່ໄດ້ໄປສຳຜັດງານປິດທອງຝັງລູກນິມິດນີ້ນານແລ້ວ ເວົ້າຖືກເວົ້າຜິດກໍຂໍໂທດຂໍອະໄພຫຼາຍໆເດີຄ່ະ. ຕົງນີ້ເຂົາເອີ້ນວ່າອີ່ຫຍັງແມ່ກໍບໍ່ຮູ້ ຄືກັນ ແຕ່ວ່າເຂົາເອົາຫຼຽນໄປຕັ້ງແບບນີ້ເລີຍຄ່ະທຸກຄົນຂາ ເຫັນບໍ່? ກໍຂໍໂທດຂໍອະໄພຫຼາຍໆເດີຄ່ະ ທີ່ຄວາມຮູ້ບໍ່ແໜ້ນປານໃດ. ຄົນຫຼາຍແຮງ ແລ້ວແມ່ນກໍບໍ່ໄດ້ຖາມເພິ່ນນຳລະວ່າ ຕົງນີ້ຄືອີ່ຫຍັງ. ຜູ້ໃດຮູ້ກໍຊ່ອຍເມັ້ນບອກແດ່ເດີຄ່ະ. ແຕ່ວ່າແມ່ນກໍໄດ້ແວະໄປປິດທອງຢູ່ເດີ ນີ້ເພິ່ນມີຖາດໃສ່ແຜ່ນເປວທອງໃຫ້ພ້ອມແບບນີ້. ເວລາຖ່າຍຄລິບຄົນດຽວອະ ມັນກໍຍາກແບບນີ້ລະຄ່ະທຸກຄົນຂາ ຖ້າມັນບໍ່ມີຄົນຖ່າຍໃຫ້ເນາະ. ເຂົ້າໃຈຟີລແມ່ນບໍ່ຄະ? ກໍຊິປະມານນີ້ເລີຍຈ້າ. ນີ້ປິດໄປແລ້ວລຽບຮ້ອຍ ອະທິຖານ ບັນຍາກາດງານວັດນະຄະທຸກຄົນຂາ ຄືສວຍງາມອີ່ຫຼີເດ້. ນີ້ໆໆ ອັນນີ້ກໍສວຍ ເພິ່ນເຮັດດີໆ ທຸກຄົນຂາ ນ້ຳກໍຊິວົນໄປແບບນີ້ເລີຍ ສວຍອີ່ຫຼີເດ້ຄ່ະ. ຍິ່ງຕອນກາງຄືນນະຍິ່ງສວຍທຸກຄົນຈ໋າ ແຕ່ວ່າແມ່ນບໍ່ໄດ້ຖ່າຍຕອນກາງຄືນມາ ເພາະວ່າກັບກ່ອນ. ແອບເສຍດາຍຢູ່ຄ່ະ ທີ່ບໍ່ໄດ້ຖ່າຍບັນຍາກາດຕອນກາງຄືນມາໃຫ້ເບິ່ງ. ອູ້ ທຸກຄົນເບິ່ງໂບດເຖາະ ຢ່າງງາມເລີຍ. ຄລິບນີ້ແມ່ນກໍເອົາບຸນມາຝາກພີ່ຝາກນ້ອງທຸກຄົນເດີຄ່ະ. ອະນຸໂມທະນາສາທຸບຸນໄປນຳກັນທຸກຄົນເດີຈ້າ. ເຮັງໆ ປັງໆ ລ່ຳລວຍເດີຄ່ະ.